ܙܘܡܪܢ ܩܘܠܘ. ܐܡܝܢ. ܐܡܝܢ. تفضل. نحن الإيمان السريان تركناه في تركيا، سوريا، 50% تركنا الإيمان تبعنا في سوريا وتركيا وجينا لهون. الحسو في تركيا وسوريا، الباشو، الخوري، كان كل شي في إيده. جينا لأوروبا، كل شي في إيد الهيئة. نعم والله. حسو يعني، الاسم حسو، شوفونه، القاشو والخوري، ما في إيده أبدًا شيء. بقى نحن بقينا السريان موجودين في العالم كله، تابعين سيدنا زكا، له عقبال 100 سنة إن شاء الله. ما فينا 1,900,000 نسمة. حبوا لي. حبوا لي. نحن السريان تقريبًا كفرنا، وهالمصاري بطلنا، لازم نرجع لبلادنا وندوق حكم المحمدية. نحن السريان ونس الناس، بقينا في الدنيا قد الكاس. يا رب أعطينا الخلاص، لا تضحك علينا الناس. يا رب أعطينا الخلاص، لا تضحك علينا الناس. حبوا لي، كل حاجة كل أول. تصور، يعني هلا الحسو يتعذب كثير، هذا تيقبل، هذا ما تيقبل. هلا هاي الكنيسة تقبله أو غيرها ما تقبله. شكرا. يعني حبوا لي، الله يساعد يصير مطران أو قاشو أو خوري أو كذا. بطلنا نحن، ما بقى نعرف الله، استغفر الله. إيه. ܘܐܢܐ ܟܬܟܘܗܠܘ ܕܝܥܝ ܬܙܘܝܬ ܘܨܚܢܘ ܠܓܠܒܐ. يعني احنا ܟܝܘܝܢ على ܢܫܡܘܢܝܘ. ܚܕܟܡܐ ܡܢ ܝܥܝ ܬܝܒܝ ܕܒܘܪ ܚܘܫܒܘ، ܚܕܟܡܐ ܡܢ ܝܥܝ ܬܝܒܝ ܕܒܘܪ ܐܦܪܝܡܝܘ، ܚܕܟܡܐ ܡܢ ܕܝܩܪܒܠܝܘ، ܚܕܟܡܐ ܡܢ ܕܡܕܝܘܝܘ. ܐܒܘܢܐ ܬܝܪܘܝܘ ܪܒܐ ܓܪܙܢܝ. ܘܟܬܠܗ ܡܩܝܚܘܬܘ ܓܠܒܐ. احنا ܡܫܝܢܐ ܠܥܠܗ، ܘܟܘܡܪܐ ܡܛܠ ܝܪܟܘܡ ܥܝܢ ܠܕܪܒܝ، ܡܘܩܐ ܗܝ ܟܘܡܪܐ ܫܘܡܥ ܡܚܘ ܢܘܝܬܪܠܝ. بلكي روح من سوريا زد. ܠܐ، ܡܐ ܓܠܒܐ. ܐܣܘܪܝܐ ܕܝ ܒܘ ܣܝܦܘ، ܟܬܠܗ حق، ܟܬܠܗ حق ܓܠܒܐ. يعني ܟܘܥܝܢܐ ܡܚܘ، ܘܚܕ ܫܘܘܪܐ، ܪܘܡܥܢܐ ܝܠܗ ܕܡܩܝܕܝܢܐ ܡܫܢ ܕܢܐ ܓܠܒܐ ܗܢܝ ܟܘܝܐ ܡܘܬ ܟܘܡܪܐ، ܝܡܪܥܝ ܗܢܝ ܬܥܒܘ ܓܠܒܐ. ܘܐܫܘܪܐ ܡܩܝ ܙܘܢ ܟܪܝ ܫܘܪܝ، ܡܩܝ ܙܘܢ ܟܪܝ. ܒܪܟ ܡܪܝ ܐܒܘܢܐ، ܥܝܕ ܙܘܝܬܐ ܡܩܐ جماعة ܟܝܬܘ، يعني ܡܩܐ جماعة ܟܝܬܘ ܟܬܢܐ ܥܡܘܟ. ܘܗܢܟ مثلًا ܒܠܟܐ ܟܝܬܘ جماعة ܕܠܬܘܐ ܒܒܝܬ ܐܝܡܐ ܒܝܬܘ ܒܦܠܘܓܘ. ܗܢܟ ܒܡܫܟܠ ܟܝܬܘ ܡܪܕܬܐ، ܗܢܟ يعني ܒܠܒܐ ܒܣܝܡܘ ܚܕܡܝ ܩܕ ܐܘܕܢ يعني ܬܘܬܪܘ. ܐܘܕܝ. ܒܣܘܪܐ ܘܡܢܝܘܢ ܠܟܠ، يعني ܡܘ شخص ܟܝܬܘ، ܟܠ ܙܡܢܘ ܡܝܣܡ إحصائية، يعني ܡܘ ܡܝܕܢ. ܐܚܢܐ ܠܐ ܟܘܥܝܢܐ، ܐܝܕܐ ܟܝܬܘ ܢܘܫܘ، ܟܘܕ ܥܟܝܬ ܥܕܬܘ ܓܒܝܠܘܝܐ، ܪܘܕܡܠܢ، ܐܒܘܢܐ ܕܝܪܘܝܘ ܪܒܐ ܟܘܕ. يعني ܐܝܕܐ ܟܝܬܘ ܢܘܫܘ، ܟܘܕ. Concrete، ܪܘܕܡܠܢ ܥܕܬܘ ܕܦܠܢ ܓܒܝܠܝܬܘ، ܥܕܬܐ ܕܝ ܠܐ ܟܥܡܐ. يعني ܟܘܡܝܬܘ ܠܢ ܫܘܘܪܐ ܠܐ ܩܘܕܪܐ ܐܒܘܢܐ ܡܚܢܠܗ. ܐܝܢܐ ܩܕ ܟܘܥܝܬܘ ܗܢܐ ܡܚܘ، ܥܕܬܐ ܕܝ ܘܟܘܢܝ ܕܝ، ܠܐ ܟܝܘ ܥܡܝ ܡܪܥܝܬܘ، ܥܡܝ ܪܘܕܡܠܢ، ܦܠܢ ܥܕܬܐ، ܦܠܢ ܟܘܢܐ، ܠܐ ܬܢܐ ܥܡܘܟ ܡܘܟܡܐ. ܗܘ ܗܝܐ، ܐܫܢ ܩܘܕܪ ܗܝܣܐ، ܒܫܝܩܘ ܕܦܢܐ ܐܫܘܠܐ ܟܪܟ. ܗܩ. ܒܪܟ ܡܪܝ ܐܒܘܢܐ، ܩܕܡܝܬܐ ܟܡܝܢܐ ܠܘܟ ܫܝܢܐ ܘܒܫܠܘܡܐ ܕܐܗܐ ܫܝܢܘܬܐ. ܐܒܘܢܐ ܗܪ ܟܐ ܟܚܘܙܝܢܘ ܡܬܝܩܢ، ܓܠܒܐ ܟܡܓܓܘܠܝܢܐ ܡܝ ܚܘܒܘ. ܘܕܗܘܝܘ ܒܚܘܒܘ ܒܫܪܘܠܘ ܠܐ ܡܛܝܘܝܢܐ ܠܝ درجاته يعني. ܓܕܘܬܐ ܙܒܢܐ صعبܘ ܘܥܣܩܘ ܕܡܝܢܐ ܐܥܠܘܟ ܓܕܘܬܐ، ܘܓܕܘܬܐ ܠܘܟ ܗܘܝ ܡܗܐ ܝܬܝܘ، ܗܘܝ ܡܝ جماعة، ܓܕܘܬܐ ܠܘܟ ܥܣܩܘܬܘ ܓܠܒܐ. ܘܐܚܢܐ ܟܒܥܝܢܐ ܕܕܥܝܢܐ ܡܫܟܠ، ܒܕܪܓܐ ܕܡܫܟܠ ܟܒܥܐ ܕܥܘܕܐ ܕܗܡ ܥܡܝ ܓܡܥܐ ܕܢ ܕܪܟܐ، ܒܠܟܐ ܚܒܪܐ ܗܢܐ ܫܡܐ ܨܥܒܐ ܒܣܒܒ ܕܐܬ ܚܕ ܐܒܘܢܐ ܕܠܐ ܩܕܪ ܓܘ ܬܠܝܦܘܢܐ ܥܠܗ، ܘܟܒܥܝܢܐ ܡܫܟܠ ܣܬܐ، ܝܥܢܝ، ܥܡ ܓܡܥܐ ܕܟܬܢܐ، ܒܚܨܪܐ ܚܪܝܬܘ ܣܬܐ، ܠܐ ܐܕܝܘܡܐ ܐܠܡܢܝܐ ܐܝ ܦܠܝܓܐ ܠܬܪܝ، ܠܐ ܐܕܝܘܡܐ ܕܡܝܢܐ ܗܢܟ ܠܚܨܪܐ، ܐܚܢܐ ܠܚܨܪܐ، ܓܠܘܙܡ ܡܕܡ ܚܘܒܐ ܕܚܘܕܝܢܐ ܥܡ ܚܕܘܕܐ ܘܕܠܐ ܡܛܝܘܝܢܐ ܠܕܪܓܬܐ. ܒܪܟ. ܕܐܘ ܕܗܝ ܟܡܛܠܢ ܦܘܪܣܘܢܐ ܕܗܘܝ ܒܝܢ ܕܐ ܡܪܥܝܬܐ، ܠܐ ܗܘܝ ܦܠܝܓܘܬܐ، ܠܐ ܗܘܝ ܥܠܩܠܐ، ܐܠܐ ܢܝ ܡܪܥܝܬܐ ܝܪܝܒܐ، ܐܘ ܩܐ ܡܦܬܟܪܐ ܢܒܪܬܐ، ܝܥܢܝ، ܩܐ ܬܘܐ ܘܦܠܚܢܐ ܙܕܪ ܠܐܝܩ، ܐܝܢܐ ܩܕ ܐܝ ܕܒܪܢܘܬܐ ܡܦܪܫܐ، ܒܣ ܐܘ ܥܡܐ ܠܝܬ ܡܦܪܫ، ܝܥܢܝ. ܬܘܡܢܐ غلبة ܕܟܬܢܐ ܗܪܟܐ ܟܬܐ ܗܠ ܒܡܪܥܝܬܐ ܕܐܠܡܢܝܐ ܐܝ ܓܪܒܝܝܬܐ. ܒܠܟܐ 70، 80 ܒܡܐ ܡܘ ܥܡܐ ܟܬܐ ܗܠ ܒܬܪ ܟܬܐ. ܗܝ ܕܪܓܐ ܕܡܝܢܐ، ܝܥܢܝ، ܟܠ ܡܫܘܪ ܟܬܐ، ܠܐ. ܐܢܐ ܠܐ ܬܝܐ ܩܨܕܝ، ܐܒܘܢܐ ܕܡܪܗܢܝ. ܘܢܦܣ ܕܘܡܐ، ܝܥܢܝ، ܐܟܘܢ ܗܪܟܐ ܟܬܐ ܐܗܠ ܬܡܐ ܟܬܐ، ܐܢܐ ܩܐ، طبعاً ܒܚܘܒܐ ܟܘܫ، ܒܣ ܐܝ ܡܕܒܪܢܘܬܐ، ܟܠ ܚܕ ܐܝ ܡܕܒܪܢܘܬܐ ܕܗܪܟܐ، ܕܡܝܢܐ ܕܡܪܥܝܬܐ ܕܐܠܡܢܝܐ، ܬܢܝܬܐ، ܚܬܘܬܐ ܕܡܪܥܝܬܐ ܕܓܪܒܝܝܬܐ، ܚܕܝ ܡܪܥܝܬܐ ܕܗܘܠܢܕܐ، ܚܕܝ ܡܪܥܝܬܐ ܕܒܠܓܝܟܐ، ܚܕܝ ܡܪܥܝܬܐ ܕܣܘܝܣܪܐ، ܗܘ ܚܕ ܒܣ ܝܥܢܝ. ܟܬܘܒܐ تعاون ܒܝܢ ܟܠ ܦܘܣ ܟܬܘܒܐ، ܝܥܢܝ، ܐܝ ܡܥܒܕܢܘܬܐ، تعاون ܥܡ ܟܬܘܒܐ، ܩܐ ܡܬܠܢ ܒܐܬܪܚܝܐ، ܒܐܬܪܚ ܦܘܠܝܛܝܩܝܐ، ܚܕ، ܗܘ ܚܕ ܟܬܘܒܐ، ܟܣܬܪ. ܐܢܐ، ܝܥܢܝ، ܗܕܐ ܬܠܬ ܐܪܒܥܐ ܐܬܪ̈ܐ ܟܡܢ ܐܢܐ، ܗܪܟܐ ܡܥܝܢ ܘܩܬ ܐܣܩܘܦܐ ܦܛܪܝܪܟܝܐ، ܣܝܕܢ ܦܛܪܝܪܟܐ ܡܪܠܗ ܒܬܚܘܙܬ ܐܝ ܕܪܓܘܝܐ ܘܥܡܐ ܒܬܚܘܙܬ ܠܘܟ ܘܒܬܪ ܒܕܡܝܩܪܐ. ܐܢܐ ܩܝܠܐ ܩܕ ܐܢܐ ܟܬܘܒܐ ܘܥܡܐ ܒܕܘܡܐ، ܐܘܐ ܟܘܗܢܐ، ܐܘܐ ܣܝܥܬܐ، ܠܐ ܟܒܥܝܢܐ ܗܢܐ، ܘܠܐ ܒܝ ܣܝܕܢ ܦܛܪܝܪܟܐ ܠܝܬ ܣܘܒܪ. ܠܝܬ ܝܥܢܝ، ܐܝܕܐ ܠܐ ܚܘܒܐ ܒܠܫܝܢܐ ܘܒܕܝܢܐ، ܟܘܡܢܐ ܠܝܬ ܠܙܡ ܒܕܝܢܐ ܡܝܩܢ، ܡܫܪܝܢܐ ܡܝܩܢ ܐܝܩܢ. ܐܝܕܐ ܠܐ ܡܣܬܚܡܠܝܢܐ ܚܕܘܕܐ، ܡܚܟܝܢܐ ܐܘ ܚܕ ܡܝܕܘܢܐ ܫܦܝܪܐ، ܛܟܣܐ ܩܢܘܢܝܐ، ܐܝܢܐ ܩܝܐ ܟܘܡܢܐ ܠܝܬ ܠܙܡ ܡܫܪܝܢܐ ܡܝܩܢ. ܐܘ ܕܝܣܝ. ܐܡܘܪ ܐܒܘܢܐ ܫܘܠܘ. ܐܒܘܢܐ ܗܪܟܐ ܠܐ ܡܪܥܢ ܥܠܗ. ܡܫܟܠ، ܐܝܕܐ ܟܝܬܘ ܢܫܐ ܒܝܢܘܝܐ، ܟܠ ܒܝܢܘܝܐ ܟܘܢܐ، ܐܝܕܐ ܟܝܬܘ ܢܫܐ ܒܠܒܝܐ، ܡܝܢܐ ܫܝܪܐ ܘܚܘܢ ܗܪܟܐ، ܥܡܐ ܐܘ ܟܘܗܢܐ ܐܘ ܢܘܢܘ ܡܩܒܠ ܕܬܪܬܝ ܡܪܥܝܬܐ ܡܦܪܫܝ ܟܒܥܝ ܗܘܢ ܚܕܐ، ܗܝ ܚܕ ܡܪܠܢ ܩܚܪܬܐ، ܢܦܩ ܦܣܩܘܢܐ ܝܠܗ، ܕܐܠܡܢܝܐ ܬܘܝܐ ܬܪܬܝ ܡܪܥܝܬܐ، ܕܘ ܓܪܒܝܐ، Nord، ܐܝܢܐ Süd. ܠܝܬ، ܝܥܢܝ، ܟܘܬ ܝܩܢܐ ܩܚܪܬܐ ܕܢܦܩ ܩܢܘܢܐ ܠܓܢ ܬܪܝ ܐܘ ܬܠܬ ܥܕܬܐ، ܗܪܟܐ ܐܘ ܬܡܐ، ܠܐ ܬܚܬ، ܢܩܚܪܬܐ ܕܡܝ ܐܝܠܡ ܠܝܬ، ܬܠܬ، ܐܪܒܥ، ܚܡܫ ܥܕܬܐ ܗܘܝܐ ܡܪܥܝܬܐ ܚܕܐ. ܗܘܝܐ ܐܝܢܐ ܩܝܐ، ܗܘܝܐ ܦܠܝܓܘܬܐ. ܬܘ، ܟܡܠ. ܐܒܘܢܐ ܐܝ ܣܘܢܗܕܘܣ ܩܕܝܫܬܐ ܡܩܡ ܙܒܢܐ ܗܘܐ ܝܠܗ ܦܣܩܘܢܐ، ܠܙܡ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܡܣܓܥܐ ܕܡܟܬܘܒܐ ܚܕ ܥܕܬܐ ܣܘܪܝܝܬܐ ܒܫܡܐ ܕܟܘܪܣܝ ܫܠܝܚܘܝܐ ܕܐܢܛܝܘܟܝܐ، ܐܝ ܥܠܬܐ ܡܢܝܐ ܩܝܐ ܐܘ ܦܣܩܘܢܐ ܐܢܝ ܠܐ ܡܢܚܬܢܐ ܠܚܝ̈ܐ. ܝܩܢܐ ܐܝ ܥܕܬܐ ܬܘܝܐ ܪܘܫܡܐܝܬ ܓܘܪܝܦܝ ܒܢ ܐܬܪ̈ܘܬܢ ܓܘܪܝܦܝ، ܡܟܬܘܒܐ ܚܕ ܥܕܬܐ ܣܘܪܝܝܬܐ ܒܫܡܐ ܕܟܘܪܣܝ ܫܠܝܚܘܝܐ ܕܐܢܛܝܘܟܝܐ، ܟܡܢܐ ܩܛܪܐ ܐܘ ܒܠܒܘܠܐ ܐܢܝ ܠܐ ܚܘܝܘܝܢܐ ܐܕܝܘܡܐ. ܘܡܝܬܐ ܕܢܦܩ ܡܘ ܦܣܩܘܢܐ ܡܘ ܣܘܢܗܕܘܣ ܩܕܝܫܬܐ، ܕܐ ܥܕܬܘܬܐ ܟܠܗ ܕܘ ܥܡܢ̈ܐ. ܕܝ ܥܕܬܢ̈ܐ، ܕܘ ܥܡܢ̈ܐ، ܝܥܢܝ، ܐܘ ܟܘܪܣܝ ܫܠܝܚܘܝܐ ܗܝ ܝܘ ܡܝܢܐ، ܒܫܡܐ ܩܕ ܒܫܡܐ ܕܘ ܟܘܪܣܝ ܫܠܝܚܘܝܐ ܕܝ ܦܛܪܝܪܟܘܬܐ، ܐܘ ܕܝ ܚܣܝܘܬܐ، ܝܥܢܝ، ܕܡܢܗ ܕܘ ܥܡܢ̈ܐ. ܕܬܢܐ ܒܫܡܐ ܟܝܬܘ ܒܠܟܐ ܕܟܘܬܐ ܒܫܡܐ ܕܫܚܨܐ، ܢܐ؟ ܦܗܢܐ، ܝܥܢܝ، ܡܝ ܣܘܢܗܕܘܣ ܩܕܝܫܬܐ ܢܦܩ ܡܝܕܢܐ ܘܦܣܩܘܢܢܐ، ܠܓܢ ܡܣܓܠܝܢܐ ܩܚܪܬܐ ܒܫܡܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܒܠܟܐ ܟܡܐ ܕܙܒܢܐ، ܦܪܘܣܝܣܝܐ، ܟܠ ܕܟܡܐ. ܘܒܫܘܪܐ ܘܪܥܝܢܐ ܕܗܢܐ ܕܝܕܘܟ ܝܐ ܫܦܝܪܐ، ܐܠ ܟܡܐ ܒܠܟܐ ܠܐ ܢܦܩ ܗܘܐ ܒܣ، ܒܠܟܐ ܟܝܬܘ ܐܚܢܘܢ̈ܐ ܘܐܚܘܬ̈ܐ ܐܚܪ̈ܢܐ ܡܬܦܟܪܝ ܒܓܝܪ ܫܟܠ. ܐܝܠܘ ܟܝܬܘ ܡܩܚܪܝܬܘ ܦܣܩܘܢܐ ܝܠܗ، ܠܘܙܡ ܝܩܝܕܝ ܒܫܡ ܕܝ ܥܕܬܐ. ܐܢܐ ܩܐ ܗܢܘ ܡܩܠ ܦܪܘܣܣ ܕܝܘ ܡܩܠ ܟܘܪܕܣܬܢ، ܒܫܟܠܢ ܩܘܢܘܢ̈ܐ ܕܘܬܪܘ ܟܘ ܥܝܫܢܐ، ܒܠܟܐ ܐܡܪܝܟܐ ܘܩܘܢܘܢܐ. ܟܝܬܘ ܩܘܢܘܢ̈ܐ ܕܡܝܢܐ ܕܐܡܪܝܟܐ ܠܟܘܒܐ ܡܕܐ ܡܣܓ ܒܫ ܡܕ ܗܝܐ ܢܘܟܪܝܬܐ ܕܡܝܢܐ ܐܝܕܐ ܒܘ ܣܡܝܢܐ ܩܐܝܘ. ܟܡܣܓܠܢܐ ܠܘ ܒܫܡ ܕܘܟܪܣܝܘ ܫܠܝܚܘܝܐ ܕܐܢܛܝܘܟܝܐ ܕܟܬܝܘ ܒܣܘܪܝܐ، ܟܡܣܓܠܢܐ ܒܫܡ ܕܝ ܡܪܥܝܬܐ ܕܐܡܪܝܟܐ. ܗܘܟܐ نفس ܡܕܐ ܗܪܟܐ ܒܐܠܡܢܝܐ، ܒܠܟܐ ܠܝܕܢ ܡܣܓܠܝܢܐ ܡܕܐ ܒܫܡ ܕܗܝܐ ܒܣܘܪܝܐ، ܗܢ ܟܫܟܘ ܐܘ ܥܕܬܐ ܒܣܘܪܝܐ، ܐܘ ܥܕܬܐ ܒܬܘܪܟܝܐ، ܐܘ ܥܕܬܐ، ܐܝܠܘ ܟܝܕܢ ܡܩܝܕܝ ܒܫܡ ܕܝ ܥܕܬܐ ܕܐܠܡܢܝܐ، ܐܘ ܥܕܬܐ ܕܟܬܝܘ ܗܪܟܐ ܒܓܝܣܢ، ܗܘܟܐ ܝܥܢܝ. ܝܥܢܝ ܐܝ ܥܕܬܐ ܠܐ ܟܝܘ ܕܝܕܝ ܘܕشخص ܐܘ ܦܛܪܝܪܟܐ ܐܘ ܕܝܕܘܟ ܐܘ شخص ܐܚܪܢܐ ܘܕܐܚܪܢܐ، ܐܝ ܥܕܬܐ ܐܘ ܒܝܬܐ ܕܪܘܗ. ܐܝܢܐ ܩܐ ܚܕ ܡܚܣ ܪܘܚܗ، ܠܘ ܡܚܣ ܪܘܚܗ، ܕܝ ܥܕܬܐ ܐܘ ܒܝܬܐ ܕܪܘܗ، ܐܝܕܐ ܒܘܟܬܘܒܐ. ܚܕ ܐܘܩܪܐ ܕܗܘܬ ܠܗ ܗܪܟܐ ܒܪܘܝܐ ܕܝ ܡܪܥܝܬܐ ܐܝܡܢ ܕܡܝܬܗܘܐ، ܘܐܝܕܐ ܕܡܝܬܗܘܐ ܣܬܐ ܐܝ ܡܣܬܪ ܚܘܢܘܬܐ ܗܝ ܟܘܟܬܘܝܘ، ܘܐܝܡܢ ܗܕܝܟ ܡܪܬܐ ܒܝܬ ܚܪܣܬܘ، ܡܝܩܡ ܒܘܕܘܬܘ ܒܝܬ ܚܪܣܬܘ ܕܝ ܡܪܥܝܬܐ، ܘܐܝܢܐ ܩܕ ܒܘܕܘܬܘ ܣܬܐ ܥܡܢ ܟܘܟܬܘܝܘ ܕܗܘ ܝܘܡܐ ܡܕܬܘ. ܐܥܕܐ ܚܡܫܐ ܒܝܪܚܐ ܟܝܬܘ ܟܢܘܫܝܐ ܒܒܠܘܢܝܐ ܥܡܐ ܡܘܬܐ ܥܡܐ ܗܝܓܗ ܥܡܐ ܣܝܥܬܐ ܕܥܕܬܐ. ܡܛܡܐ ܒܫܕܪ، ܝܥܢܝ، ܩܪܝܒܐ ܠܝ ܦܛܪܝܪܟܘܬܐ، ܒܘ ܡܕܐ ܗܘܝ اتفاقية، ܝܥܢܝ. ܐܢܐ ܩܐ ܝ ܡܣܚܘܢܘܬܐ ܗܝܘ ܦܝܫܐ ܠܬܝܘ، ܠܝܬ، ܝܥܢܝ، ܠܐ ܗܘܝ ܡܢܕܝ ܥܠ ܐܝܡܢ ܟܬܘܝܘ، ܐܝܟܐ ܟܬܘܝܘ، ܐܝܙܐ ܗܘܝܘ. ܐܢܐ ܩܐ ܗܡܘܠܢ ܚܡܫܐ ܒܝܪܚܐ، ܒܬܪ ܚܡܫܐ ܒܝܪܚܐ، ܝܥܢܝ، ܟܡܛܝܢܐ ܝܪܚܐ ܐܚܪܢܐ، ܒܠܟܐ ܡܚܘܢ ܐܡܝܕܘܢ، ܝܥܢܝ. ܘܨܒܝܢܐ ܕܪܘܗ ܛܠܒܐ ܟܘܢܐ ܩܐ ܠܠܥܪ ܩܪܥܝܢܐ ܘܠܝܢܐ. ܒܪܟ ܡܪܝ ܐܒܘܢܐ، ܘܫܘ ܠܝܬܝ ܒܩܡܝܬܐ ܐܝܠܘ ܩܬ ܚܙܝܪܘ ܐܕܝܘܡ ܒܝܢܬܢܐ ܘܕܘ ܥܡܘ ܣܘܪܝܝܐ ܟܠܗ ܣܬܐ. ܐܝܢܐ ܩܕ ܠܘ ܡܝܫܝܐ ܕܡܘ ܥܡܘ، ܟܘ ܚܙܝܢܐ ܓܠܒܐ ܫܦܝܪܘ ܐܘܡܬܢܐ ܒܠܟܝܟܐ. ܥܕܘܟܐ ܟܐܡܪܢܘ ܡܐ ܠܝܬܘ ܐܡܟܢ ܡܕܐ ܐܘ ܦܛܪܝܪܟܐ ܕܒܐ ܐܡܪܘ ܠܐ ܥܕܬܐ ܕܡܝܢܐ ܐܠܡܢܝܐ. ܟܠ ܐܢܣܢ ܟܙܐ ܝܘܡܐ ܕܚܘܫܒܐ ܠܝ ܥܕܬܐ ܕܡܕܐ ܬܒܘ، ܠܟܒ ܚܣܝܘ ܐܘ ܠܟܒ ܚܣܝܘ، ܐܢܝ ܟܒ ܐܘ ܐܒܘܢܐ ܕܝܪܘܝܘ ܐܘ ܠܘ، ܗܘ ܩܕ ܡܝܫܝܐ ܡܘ ܥܡܘ ܟܠܗ ܒܬ ܕܘܢܘ ܐܩܪܐ ܕܪܒ ܒܘܠܐ ܕܗܘ ܕܡܝܢܐ ܒܠܟܝܟܐ. ܘܡܕܢܐ ܠܟܐ ܫܦܝܪܘ ܕܡܝܣܡ، ܟܬܢܐ ܐܘܕܘ ܗܪܟܐ ܒܐܘܪܘܦܐ ܘܒܕܝܡܘܩܪܛܝܐ ܟܘ ܥܝܫܝܢܐ. ܐܘܕܝ، ܒܠܟܐ ܡܬܠܐ ܕܒܠܓܝܟܐ ܪܘܚܐ ܠܝܒܢ ܡܫܓܘܠܝܢܐ ܡܢܗ، ܘܠܘ ܡܛܝܢܐ ܠܚܕܡܬܐ ܠܐ ܠܘ ܟܕܝܢܐ ܡܢ ܗܘܝ ܡܢ ܕܗܘܝ. ܠܬܢܐ ܠܟ ܥܝܫܝܢܐ ܬܡܐ، ܒܣ ܚܙܝܢܐ ܘܫܡܥܝܢܐ ܒܡܢ ܕܗܘܝ. ܐܢܐ ܚܕܬܪܐ، ܘܥܡܘ ܟܡܬ ܪܘܚܗ ܒܣܝܥܘܬܐ ܕܥܕܬܘܬܐ. ܝܥܢܝ ܐܣܝܥܘܬܐ ܕܥܕܬܘܬܐ ܚܕ، ܐܗܝܬ ܝܥܢܝ، ܐܟܘܗܢܐ ܬܪܝ، ܗܢ ܬܪܝ ܡܬܠܘܢܐ ܓܘ ܥܡܐ. ܘܥܡܐ ܣܬܐ، ܒܝ ܡܣܐܠܐ ܕܐܠܡܢܝܐ، ܘܥܡܐ ܗܘܝܠܗ ܩܢܘܡܐܝܬ تمثيل ܓܠܒܐ، ܐܝܢܐ ܩܕ ܕܘܬܪܘܐ ܐܢܐ ܒܘܗܬܐ ܚܣܝܐ، ܘܣܝܘܐ ܣܝܥܘܬܐ، ܘܡܪܢܐ ܬܠܬ ܐܪܒܥ ܚܡܫ ܫܢ̈ܐ، ܘܬܪܘܐ ܘܙܕܢܘܐ ܚܣܝܐ. ܠܪܟܐ ܘܣܝܥܘܬܐ ܒܝ ܦܛܪܝܪܟܘܬܐ، ܗܘ ܕܒܥܘܐ ܟܘܡܪܢܐ ܒܪܢܐ ܐܪܒܥ ܚܡܫ ܫܢ̈ܐ، ܩܘܕܪܘܐ ܚܘܙܝܘܐ ܐܝ ܚܕ ܡܚܣܝܐ، ܘܡܝܣܡܘܐ ܡܘܦܬܝ ܟܪܢܐ، ܝܥܢܝ. ܐܝܠܘ ܚܕܡܘܠܐ، ܡܘ ܩܢܘܢܐ، ܝܥܢܝ، ܟܝܬܘ ܡܬܠܘܢܐ ܕܘ ܥܡܐ، ܕܗܢܟܢܐ، ܡܪܢ ܐܢܐ ܒܘܗܬܐ ܟܘܗܢܐ، ܘܣܝܥܘܬܐ ܕܝ ܥܕܬܐ، ܒܝܗ ܗܢܟ ܘ ܥܡܐ ܟܘܒܠܗ وكالة، Vertrauensvermittlung، ܝܥܢܝ ܗܝܡܢܘܬܐ ܕܡܫܡܥܝ ܩܘܠܗ. ܝܥܢܝ ܗܬ ܒܕܘ ܣܝܥܬܐ ܗܬ ܡܘܟܠܐ ܗܬ ܕܡܫܝܠܬ ܘ ܥܡܐ ܡܢ ܟܘܒܐ. ܘܟܘܗܢܐ ܒܣܝܥܬܐ ܝܘ، ܗܝ، ܐܘ ܟܘܗܢܐ ܕܝ ܥܕܬܐ، ܒܒܐ ܕܝ ܥܕܬܐ، ܗܝ ܝܘ ܡܘܟܠܐ مجبور ܕܡܫܡܥ ܓܘ ܚܣܝܬܐ، ܓܘ ܥܡܐ ܡܢ ܛܒܥ، ܠܐ ܗܝ ܡܢ ܛܒܥ. ܐܢܐ ܩܝܢܐ ܟܐ ܐܣܟܝ ܥܕܬܐ. ܟܘܢ ܡܗܝܡܢܐ ܘܟܘܢ ܫܪܝܐ ܘܥܡܐ ܟܡܢܩܠܐ. ܠܐ ܦܛܪܝܪܟܐ ܗܝ ܟܡܥܝܢܐ ܘܠܐ ܚܣܝܢܐ ܟܡܚܟܝ ܐܣܟܝ ܥܕܬܐ. ܗܬ ܕܡܝܢܐ ܕܝ ܥܕܬܘܬܐ ܓܝܣܐ ܟܡܢܩܘܬܘ ܝܝܬܐ. ܡܘܩܐ ܟܘ تعامل ܟܪܝܬܐ ܘܫܦܝܪܬܐ ܘܦܫܝܛܐ ܙܕܬܐ ܝܥܢܝ. ܒܣ ܐܒܘܢܐ ܗܝܡܢ ܢܫܐ ܠܐ ܟܡܫܪܟ ܓܘ ܥܡܐ. ܝܥܢܝ ܟܝܬܘ ܡܬܘܢܐ ܠܘ ܥܡܐ، ܐܠܐ ܢܫܐ ܠܐ ܟܡܫܪܟ ܗܝ ܘܬܩܐ، ܫܘܠܐ ܚܪܢܐ ܠܒܝܬܢܐ ܡܐ ܥܠܝ. ܡܘܢܘ ܡܘܨܘ، ܕܐ ܦܪܝܢܐ، ܐܘ ܕܐ ܥܕܬܘܬܐ، ܟܠ ܬܪܬܝ ܫܢ̈ܐ ܥܕܬܘܬܐ ܟܣܝܡܝ ܓܘ ܒܘܝܘ. ܘܟܠ ܥܕܬܘܬܐ ܟܣܝܡܐ ܓܘ ܒܘܝܘ، ܐܗܐ ܕܘܡܐ ܕܝ ܥܕܬܐ، ܟܝܬ ܒܘܢܘ ܡܘܨܘ ܟܘܡܪ، ܐܡܐ ܘܕ ܒܠܟ ܒܕ ܠܘ ܡܐ ܗܐ ܕܘܡܐ ܣܝܡܝ ܐܝܐ ܡܕܐ. ܐܢܐ ܘܟܝܠܐ ܝܢܐ، ܗܬܘ لازم ܩܕ ܡܘܬ ܩܕ ܗܐ ܕܘܡܐ ܩܝܡܝܬܘ ܓܪܓܘ، ܘܕܡܬܒܬܝܬܘ ܡܕܐ ܟܝܬܘ ܟܬܝܒܐ. الشباب عندنا، الشباب هون عندك. جيل الشباب عندنا أبونا عم نصر هالشباب. شبابنا السرياني عم يندمج بالمجتمع الأوروبي، بالمدارس عم يشوف الأجانب أكثر ما يشوف أهله، وبالتالي بعد انتهاء المدارس كمان عم يعاشر الأجانب أكثر ما يعاشر شعبنا السرياني. أتمنى من أبونا مستقبلا يحطوا خطة. حاولنا مع كثير، مع حسي يوحنا حكيت أنا قبله، مع المرحوم حسي جراح. يعني حاولنا يكون في خطة لشبابنا، نستوعب شبابنا، لا نخسر شبابنا، لأنه أي مجتمع، أي أمة تخسر شبابها، خسرت المستقبل يا أبونا. الإنسان أو المجتمع أو الأمة اللي تربح شبابها، المستقبل لا، ما في مجال يعني. فأتمنى إنه أبونا يكون عنده خطة، يكون عنده فكرة، يحاول إنه يستوعب الشباب هذول بأي طريقة، بأي وسيلة، بالتعاون مع آباء الكهنة مع بعض. شكرا. ܘܐܚܘܢܐ ܟܘܡܪ، ܝܥܢܝ، ܬܡܢܝܢܐ ܓܘ مستقبل ܝܠܬܝ ܕܘܕܪܬܘ ܡܕܐ رسمي، ܬܚܪܙܬܘ رسمي ܕܝ ܥܠܝܡܘܬܝܕܢ، ܕܪܝܢܐ ܢܩܚܪܬܘ، ܐܘ ܩܛܪܐ ܕܝ ܥܠܝܡܘܬܐ ܢܩܚܪܬܘ، ܚܙܝܘ ܘܡܠܚܘ ܓܘ ܕܪܒܐ ܕܝ ܥܕܬܐ. ܩܙܝܢܐ ܐܕܝܘܡ غلبة ܕܝ ܥܠܝܡܘܬܝܕܢ ܡܣܬܟܪܐ ܐܘ ܦܝܫܐ ܪܚܩܬܐ ܡܢ ܥܕܬܐ، ܒܣܒܒ ܡܕܪܫܬܐ ܐܘ ܫܘܠܚܢܐ ܐܘ ܒܣܒܒ ܕغلبة، ܦܡܬܡܢܝܢܐ ܕܗܘܐ ܒܝ ܡܪܥܝܬܐ ܐܝ ܬܚܪܙܬܬܐ، ܕܗܘܐ ܝܘܩܪܐ ܕܝ ܥܠܝܡܘܬܐ ܘܠܚܬܐ ܚܘܬܐ ܟܬܢܐ ܚܨ ܕܝ ܥܠܝܡܘܬܐ. ܬܘܕܝ ܣܝܕܝ. ܩܕܝܫܘܬܝܕܐ ܟܠܗ ܒܘܫܐ. ܘܒܝ ܣܝܒܘܬܬܐ، ܕܡܝܢܐ ܚܕ ܥܠܝܡܐ ܝܩܘܪܐ ܝܠܗ. ܚܕ ܥܠܝܡܐ ܕܣܘܪܐ ܡܣܬܘܪܝܐ ܒܘ ܦܛܪܝܪܟܐ، ܘܠܐ ܚܙܝܢܐ ܟܘܕܐ. ܘܠܐ ܚܙܝܢܐ، ܠܐ غلبة ܟܘܕܐ. ܝܥܢܝ، ܒܘ ܟܬܒܐ، ܒܘ ܦܘܩܕܢܐ ܠܐ ܚܡܫܐ ܟܘܡܪ ܒܝܩܪ ܒܒܐ ܒܘ ܠܝܡܐ. ܘܠܐ ܕܗܘܐ ܟܪܝܗܘܣܬܐ، لازم ܕܚܕܡܬ ܠܗ، لازم ܕܡܟܣܬ ܥܝܒܝܕܐ. ܐܢܐ ܩܥܕܐ ܗܘ ܟܘܢܝ ܒܢܝܗܝ ܒܕ ܦܛܪܝܪܟܐ، ܕ ܚܣܝܐ، ܕ ܟܘܗܢܐ، ܕ ܨܝܪܘܝܐ، ܗܘ ܩܕܪܝܢܐ ܣܝܡܐ ܣܘܪܝܘ. ܗܘ ܩܕܪܝܢܐ ܣܝܡܐ ܣܘܪܝܘ ܥܡܐ، ܗܬܘ ܕܡܝܢܐ ܦܐܫ، ܕܡܝܢܐ ܟܡܚܠܩܝܬܘ ܕܪܣܐ، ܒܪܟܐ ܗܘ ܣܝܕܢܐ. ܘܐܚܢܢ ܡܘ ܡܕܐ ܕܟܒܥܝܢܐ، ܡܢ ܕܒܪܢܘܬܐ ܕܝ ܩܕܝܫܘܬܐ ܕܘ ܦܛܪܝܪܟܐ ܡܪܢ ܡܪܝ ܐܓܢܬܝܘܣ، ܗܘܝ ܫܝܢܐ ܪܒܐ ܒܝ ܥܕܬܐ، ܗܘܝ ܫܘܫܘܛܐ ܪܒܐ ܪܒܐ ܒܝ ܥܕܬܐ، ܫܪܟܐ. ܐܒܘܢܐ ܕܪܘ ܕܡܦܢܐ ܒܣ ܐܝܬܠܢ ܢܫ̈ܐ ܐܚܘܬܐ ܒܝܢܬܝܢܐ، ܡܪܝ ܝܥܩܘܒ ܕܣܪܘܓ ܘܡܠܦܢܐ ܘܩܕܝܫܐ ܕܝ ܥܕܬܐ ܟܐܡܪ، ܝܬܬܐ ܕܘ ܥܡܐ ܕܘ ܝܘܡ ܫܘܫܛܬܐ ܝܢܟܬܐ، ܘܥܡܐ ܠܐ ܟܝ ܫܘܫܛ. ܟܡܐ ܐܬ ܝܫܬܣܬܐ ܝܬܬܐ. ܕܐܢܘ ܒܝܢܐ ܙܝܕܐ ܒܝ ܥܕܬܐ، ܒܝ ܒܪܟܐ ܒܝ ܥܕܬܐ، ܒܝܢܐ ܟܘܬܢܐ ܒܢܝܘܢܐ ܒܢܘܬܐ، ܗܝܐ ܝܘ ܐܝ ܡܠܦܢܝܬܐ ܒܘ ܫܟܠ ܕܡܝܢܐ ܡܪܝܡ، ܝܠܕܬܐ ܐܠܗܐ ܕܡܘܠܕܢܐ ܠܢ ܡܚܠܨܢܐ. ܢܫܣܬܐ ܕܡܩܕܡܝ ܐܘ ܪ̈ܘܢܝܬܐ، ܕܐܟܐ ܐܒܘܢܐ ܐܘ ܕܝܪܘܝܐ ܘܐܟܘ ܢܝܒܚܬܘ ܟܡܥܝܢܐ ܡܩܕܡܝ ܕܐܬܟܘ ܫܘܓܘܠܐ ܘܝܕܐ، ܗܕܘܣ ܐܬܟܘ حق، ܘܐܘ ܥܕܘ حق ܐܬܟܘ غلبة. سيدنا ܐܘ ܦܛܪܝܪܟܐ ܐܝ ܡܪܬܘ ܡܫܘܝܘܠܗ ܚܕܘܐ ܒܪܘ ܐܬܠܗ حق. ܐܚܕܘ ܕܒܥܘ ܒܝܬܘ ܡܝܕܐ ܡܘ ܒܐ ܐܝ ܒܐ ܡܝܬܘ. ܒܣ ܚܟܝܕܐ ܚܘܝܪ، ܟܠ ܚܕ ܗܘܝܠܗ ܚܝܪܬܘ، ܗܬܐ ܚܝܒܘܬܘ، ܝܥܢܝ ܟܠ ܚܕ ܗܘܝܠܗ ܚܝܪܬܘ ܥܠ ܐܝ ܡܕܐ، ܐܡܪ ܠܗ ܘܐܚܢܢ ܓܡܝܢܐ ܥܠ ܐܝ ܕܪܒܐ ܚܝܪܬܬܐ، ܝܥܢܝ، ܘܠܟ ܡܕܐܦܥܢܐ، ܠܟ ܒܥܢܐ ܡܕܐܦܥܢܐ ܥܠ سيدنا ܦܛܪܝܪܟܐ ܐܘ ܚܕ، ܥܠ ܚܕ ܡܚܣܬܐ ܐܘ ܚܕ ܡܟܘܗܢܐ ܕܐܝ ܥܕܬܐ، ܐܠܐ ܟܒܥܢܐ ܩܕ ܙܥܘܪܝ ܢܣܡܘ ܒܩܘܪܐ، ܝܥܢܝ، تمام، ܒܠܟܐ ܚܕ ܟܚܘܙܐ إنه سيدنا ܦܛܪܝܪܟܐ ܠܩܘܕܪܘܕܐ ܬܪܒܝܬܘ ܠܢ ܥܝܡܐ ܕܥܕܬܐ ܒܐܡܪܝܟܐ ܘܬܪܒܝܬܘ ܠܢ ܥܝܡܐ ܕܥܕܬܐ ܒܐܠܡܢܝܐ، ܠܩܘܕܪ، ܝܥܢܝ، ܠܟܘܕ ܒܠܟܐ ܐܣܡܘܣܬܐ ܡܚܬܝܢܐ ܛܥܡܐ ܩܘܪܐ، ܠܐ ܬܘܬ ܐܝܕܐ ܥܠ ܟܬܦܐ. ܘسيدنا ܦܛܪܝܪܟܐ ܒܘ ܥܕܢܐ ܗܘܝ غلبة ܣܘܣܘܬܐ ܒܝ ܥܕܬܐ، ܝܥܢܝ ܐܡܐ ܕܘܣܘܬܐ ܩܝܡܝ، ܐܩܠܝ ܪܩܝܬܘ ܕܩܝܡܐ، ܘܐܩܠܝ ܪܩܝܬܘ ܣܕܪ، ܝܥܢܝ ܐܕܝܘܡ ܟܝܬ غلبة ܟܘܗܢ̈ܐ، ܕܝܪ̈ܘܝܐ ܘܗܢܝ ܟܠܗ، ܒܐܩܠܝ ܪܩܝܬܘ ܕܩܝܡܝ. ܘܦܛܪܝܪܟܐ ܠܝܬ ܙܕܝ ܒܝܬܘ ܒܝܬܘ ܕܐܡܪ ܡܪܒܐ، ܐܝ ܕܪܒܐ ܟܘܗܢ̈ܐ ܥܝܡܬܘ ܩܝܡܝ ܬܪܒܝܬܘ ܠܝܬ ܚܡܢܕܐ، طبعا ܠܐ. ܘܟܘܡܢ ܠܩܨܕܬܘ ܡܕܢܐ ܝܥܢܝ، ܐܠܐ ܐܘ ܡܕܐ ܕܐܠܟ ܒܪܝܫ ܥܕܬܐ ܘܙܬܪܣܬܐ، ܠܐ ܛܥܝܢܐ ܡܘܣܬܕܢܐ. ܝܥܢܝ ܗܘܝ ܦܛܪܝܪܟܐ 1980، 1980 ܒܣܬܘ ܥܡܝܕܢ، ܐܝܟܘ ܗܘܐ ܘܐܝܟܘ ܗܘܝ. ܡܐܝܟܘ ܢܦܩ ܡܐܬܪܐ، ܕܡܝܢܐ ܠܗ ܕܘ ܥܠܡܐ ܕܝܬܘܝܐ، ܐܬܝ دولة غلبة ܡܛܘܒܐ ܘܥܡܐ ܐܝ ܕܪܒܐ ܡܓܝܪܐ. ܐܝ ܦܛܪܝܪܟܘܬܐ ܦܝܫܐ ܬܡܐ ܡܥܕܠܐ ܘܝܪܝܒܐ، ܝܥܢܝ ܐܕܝܘܡ غلبة ܡܒܘܬܐ ܝܨܘܒܐ ܡܡܐ ܕܘܣܘܬܐ ܕܐܘܪܘܦܐ ܗܟܐ ܘܕܘ ܥܠܡܐ ܟܠܗ ܘܕܐܡܪܝܟܐ، ܟܙܢ ܬܡܐ ܒܡܕܪܫܬܐ ܘغلبة ܛܘܒܐ، ܦܝܫܬܐ ܒمستوى ܕܝܕܢ ܘܟܡܝ ܝܘܪܘܦܐ ܬܡܐ، ܟܡܝ ܚܕܪܝ ܡܠܚܝ ܒܡܕܪܫܬܝܕܢ. ܝܥܢܝ ܐܢܐ ܡܕܐ ܐܝܩܘܪܐ ܝܠܗ ܡܕܪܫܬܝܕܢ. ܘܗܢܐ ܡܕܐ، ܝܥܢܝ، ܝܘܡ ܪܘܚܝ ܬܘܡܡܐ، ܐܝܢܐ ܚܙܝܢܐ ܒܟܬܘܝ، ܒܢܓܠܝ، ܒܘܝ ܟܠܗ، غلبة ܟܘܬܐ، ܝܥܢܝ. ܗܢܐ ܚܙܝܢܐ ܒܘ ܥܠܝܘ غلبة ܡܕܪܫܬܐ ܟܒܝܢܐ، ܒܘܝ ܟܒܝܢܐ ܡܕܘܪܢܝ. ܚܙܝܢܐ ܘܥܡܝܕܢ، ܥܡ ܟܠ ܐܝܩܘܪܐ، ܘܥܡ ܟܠ ܚܘܒܐ، ܘܥܡ ܟܠ ܫܝܘܩܐ، ܘܥܡܝܕܢ ܐܬܝ ܡܐܬܪܐ، ܒشكل ܕܐܬܪܐ، ܠܐܬܪܐ ܐܚܪܢܐ. ܗܢܐ ܒܕܠ غلبة، غلبة ܡܢ ܕܢܝܕܢ، ܡܕܢܬܝܕܢ ܒܕܠܝ ܒܬܟܘܬܢܝ. ܠܐ ܬܝܘ ܓܠܛܐ ܡܫܝܚܝܐ، ܐܠܐ ܠܐ ܬܝܘ ܣܦܢܐ ܘܥܡ ܟܠ، ܝܥܢܝ، ܛܠܒܐ ܣܦܢܐ ܡܫܝܚܝܐ، ܠܐ ܬܝܘ ܓܠܛܐ ܟܬܢܐ ܡܫܝܚܝܐ ܘܓܠܝܛܝ. ܠܐ. ܗܢܟ ܐܢܘܣܢܝ ܡܫܝܚܝܐ ܐܠܐ ܓܠܝܛܝ. ܠܐ ܬܝܘ ܠܢ ܡܫܝܚܝܐ ܓܠܝܛܝ. ܐܕܝܐ ܡܢ ܟܘ ܥܡܐ. ܐܠܐ ܘܓܠܛܐ ܕܝܬܝ، ܠܐ ܬܝܘ ܓܠܛܐ ܕܝ ܡܫܝܚܝܘܬܐ، ܕܝ ܡܫܝܚܝܘܬܐ ܟܡܐ ܠܚܙܘ ܣܡ ܦܘܠܐ، ܣܡ ܚܛܘܪܐ، ܣܡ ܚܛܝܬܐ. ܦܪܟܣ ܝܚܣ ܒܣ ܢܩܬ ܒܣ ܬܓܝܬܐ ܦܘܠܐ، ܠܐ ܬܝܘ حق ܘܦܘܕܐ ܕܒܒܝ ܘܐܡܝ ܥܠ ܕܡܛܠܐ ܠܣܘܪܝܘܬܐ، ܘܦܘܕܐ ܕܘ ܦܛܪܝܪܟܐ ܕܝ ܥܕܬܐ ܥܠ ܕܡܛܠܐ ܠܣܘܪܝܘܬܐ. فرجاء ܠܐ ܡܚܬܝܢܐ ܝܘ ܛܥܢܐ ܝܘ ܟܣܐ ܥܠ ܟܬܦܐ ܕܦܛܪܝܪܟܐ، ܕܪܝܫܢܝܕܢ، ܕܒܒܢܝܕܢ، ܟܬܢܐ ܪܘܚܢܝܐ، ܡܝܩܪܝܢܢ، ܡܬܥܘܢܝܢܐ ܥܡܝܗ، ܡܨܠܝܢܢ، ܚܕܢ ܣܬܝܟ ܡܨܠܝܢܢ. ܒܬܡܪܝܢܐ ܩܕ ܣܢܐ ܕܝ ܥܕܬܐ ܡܫܟ ܡܦܬܟܪܝܢܐ ܒܘ ܕܪܒܐ، ܕܝ ܥܕܬܐ ܒܢܣܝ، ܕܝ ܥܕܬܐ ܫܘܬܝܢܐ ܩܗܘܝ ܒܢܣܝ، ܘܠܐ ܛܠܒܢܐ ܡܫܝܚܐ ܡܚܬ ܪܚܡܐ ܘܚܘܒܐ ܘܚܢܢܐ، ܘܡܙܝܕ ܗܝܡܢܘܬܝ، ܡܚܬ ܗܝܡܢܘܬܐ ܒܝܕܝ. ܬܘ. ܡܢ ܫܝ ܫܡܘܪܐ ܡܢܗ، ܒܠܟܐ ܠܘܙܡ ܒܩܡܝܬܐ ܟܠ ܚܕ ܢܚܘܬܝ ܒܠܫܝ ܒܫܡܘܪܐ، ܘܩܝܬܐ ܫܘܬܘ ܒܥܡܝܬܐ ܟܠܗ. ܡܪܐ ܐܒܘܢܐ ܕܐܪܘܣ، ܬܘܕܝ ܠܘܟܘܢ ܕܐܬܘ ܚܕܝܪ̈ܐ، ܬܘܕܝ ܣܝܕܢ ܦܛܪܝܪܟܐ، ܕܡܪܥܫܐ ܠܘܟܘܢ ܐܓܢ ܐܘ ܣܦܘܢܐ ܕܐܝ ܡܪܥܝܬܐ ܕܐܠܡܢܝܐ، ܘܐܘ ܣܦܘܢܐ ܕܟܡܝܠܐ، ܕܐܢܐ ܐܓܢ ܩܕ ܩܘܠܐ ܡܪܐ ܩܕܘܣܐ ܩܕܡ، ܘܐܝ ܣܦܘܬܐ، ܐܝ ܡܬܟܣܢܘܬܐ ܩܕ ܕܘܝ ܣܦܘܢܐ ܕܩܡ ܫܘܬ ܣܪܟܘܒܐ، ܗܠܒܬ ܟܬܘܒ ܒܘܠܐ، ܘܦܣܩܘܢܐ ܕܗܡܙܐ ܐܝܬܘ ܟܡܝܠܐ، ܐܝ ܦܣܩܘܢܐ ܒܙܢܐ ܩܕܡ. ܢܘ ܗܠܐ ܟܒܥܐ ܡܡ ܒܠܟܝ ܟܕܘܝ ܟܢ ܗܘܠܘ ܟܪܝܘ، ܒܒܘ ܫܦܘܢܘ، ܐܢܐ ܚܕܝܪܢ ܠܥܡܐ ܕܐܝܡܐ، ܣܡܝܢܐ ܣܬܘܝܐ ܪܘܚܝܢܐ، ܐܘ ܠܚܙܢܐ ܕܐܝܡܐ ܐܘ ܫܒܚܘ ܚܝ، ܡܝܩܡ ܠܚܙܢܐ ܪܘܚܝܢܐ. ܐܝܠܘ ܟܬܘ ܥܝܢܐ ܪܐ ܚܝܬܘ، ܐܡܘ ܫܢܐ ܚܪܘܝ ܡܐ 400 ܕܝܢܐ ܒܝ ܣܝܬܘ ܪܘܣܝܬܘ، ܝܥܢܝ ܐܪܬܘܟܝ ܐܩܬܠܐ ܩܒܠ ܒܘܪܝܬܐ، ܡܩܡ ܠܐ ܠܝܟܘ ܡܢܛܠܢ، ܚܬܐ ܐܝܬܠܢ ܠܝܟܘ ܡܢܛܠ. ܐܝܢܐ ܐܘ ܐܚܢܢ ܡܢܛܝܪܐ ܐܒܘ ܢܘܚܘܣ ܡܢܛܝܪܐ ܒܣ ܐܒܘ ܗܘܪܟܝ ܒܕܘܝ. ܐܝܢܐ ܡܢܛܝܪܐ ܡܬܝܐ ܘܩܡܬܠܘ ܦܦܐ ܫܢܘܕܐ، ܥܡ ܟܠ ܐܝܩܘܪܘ، ܐܝܩܪܝ ܫܘܕܝܕܐ. ܝܥܢܝ، ܗܡܘ ܐܫܢܐ، ܟܬܢܐ ܪܟܝܒܐ ܕܘܬܐ. ܗܡ ܡܠܝܘܢܐ ܥܡܐ. ܗܕܟ ܡܛܘܥܐ. ܐܝܕܐ ܒܘ ܩܘܕܪܝ ܣܝܡܝ، ܐܝܬܐ ܫܝܕܬܐ ܗܘܝ، ܐܝܬܐ ܗܘܝ، ܗܡ ܬܕ ܩܘܕܪܝ ܚܕܡܝܢܐ. ܐܝܢܐ ܒܣ ܛܡܝܢܐ ܘܡܝܕܢܘ، ܐܝܕܐ. ܐܡܐ ܒܠܒܘܠܐ، ܐܡܐ ܩܕ ܕܗܘܝ، ܐܡܐ ܡܝܕܢ ܒܝܠܐ ܗܘܝ، ܐܢܝ ܐܬܝ ܬܝ ܒܫܢܐ ܚܪܘܝܐ ܣܡ ܩܘܬܪܝ. ܫܟܠܬ ܪܢܓܪ. ܐܢܘ ܦܪܡܫ ܒܘ ܕܘ ܡܘܪܘ. ܐܕܝܘܡ ܐܝܕܐ ܡܩܪܝܬܘ ܗܕܝܪܝ ܟܡܐ ܕܡܪܘܗܐ، ܡܘܬܝ ܗܕܝܪܝ ܫܘܒܚܝܬܐ. ܐܘܟ ܠܙܡ ܚܕ ܡܘܣܟܠܣܬܪܝ. ܬܪܘܝ ܚܕܝܕܐ ܒܝܬܪܝ. ܠܘ ܕܝܦܐ. ܠܙܡ ܐܚܢܢ ܕܦܝܢܐ ܣܝܕܢ ܦܛܪܝܪܟܐ. ܬܠܬ ܣܢܝ ܟܘܬܬ ܣܢܝ. ܟܐܩܢ ܗܕܟ، ܐܘ ܐܝܕܐ ܟܐܩܢ ܐܝܬ ܒܘܫܢܐ. ܡܡܟܙܘ ܠܕܝܘܡܐ، ܥܕܬܐ ܕܐܝܡܐ ܕܐܟܝܠܐ ضربات، ܕܐܝܡܐ ܥܕܬܐ ܕܣܘܗܕܐ ܠܕܝܘܡܐ. ܐܘ ܡܪܐ ܫܟܝܢܐ ܬܚܬ. ܡܐ ܡܘܣܟܠܐ ܕܬܪܘܝ ܒܥܘܡܩܘ ܒܝܠܦܘܢܘ، ܒܝܩܘܪ ܕܘܡܝ ܕܟܝܬܘ. ܐܚܢܢ ܚܕ ܥܡܐ، ܚܕܪܬܘ ܒܕܪܙܢ ܕܐܝܡܐ، ܚܙܝܢܐ. ܡܘܠܦ ܠܚܡܐ ܐܝ ܡܚܝܒܘܬܘ، ܕܚܙܝܢܐ ܟܠ ܡܝܕܐ ܟܘܡܘ. ܐܝܠܘ، ܥܡܘ ܕܟܬܝܘ، ܕܟܬܠܗ ܫܘܒܚܘ، ܕܟܬܠܗ ܫܘܦܪܘ. ܐܝܕܐ ܒܓܘ ܕܝ ܓܘܠܘܬܐ، ܒܓܘ 30 ܫܢ̈ܐ، ܫܡܬܐ ܕܫܩܝܠܐ ܬܢܝܚܘܬܘ، ܡܛܝ ܠܡܪܥܝܘܬܘ ܟܡܢܘ، ܓܘ ܕܝ ܓܘܠܘܬܘ، ܗܢܝ ܒܣ ܐܘ ܚܕܡܬ ܠܟܘܢ ܩܕ ܡܢ ܬܥܒܘ ܒܝܬܘ ܒܬܪܝܐ، ܘܡܢ ܥܒܘܕܘ ܒܝܬܘ ܒܬܪܝܐ. ܗܠܒܬ ܣܣ ܕܦܢܐ ܡܪܐ ܡܪܐ. ܐܝ ܟܐܩܢܘ ܦܝ، ܡܝܬ ܦܐ ܒܣܛܘ، ܐܚܢܢ ܥܡܢܐ ܟܢ ܓܙܢ ܗܕܝܪܝ ܕܝܢܐ ܩܕܡ، ܘܥܡܢܘ ܕܝܠܗ ܩܘܝܡ ܟܬܠܗ ܫܘܒܚܝܬܐ، ܬܘܕܝ ܣܢܐ، ܠܐ ܬܥܒܐ ܬܥܝܕܐ ܕܡܚܕܪܐ ܟܠ ܕܝܢܘ ܐܘ ܡܘ ܥܡܘ ܟܬܠܗ ܕܐ ܣܝܥܘܬܘ ܟܠܗ ܥܡ ܚܕܘܕܐ، ܘܐܕܝܘܡܐ ܗܪܘ ܨܘܒܐ ܕܘܕܐ ܕܘܐ، ܓܕܘ ܪܝܟܐ، ܠܡܪ ܥܝܕܐ ܕܘܐ، ܟܪܘ ܗܪܬܘܩܝ ܚܡܘܕܐ ܟܡܢܘ، ܒܟܐܩܢܘ ܕܪܒܘ ܡܥܕܘ، ܬܘܕܝ ܣܝ ܟܠܘܟܘܢ. ܐܢܐ ܢܘܗܪܐ، ܓܡܥܝܐ 5 ܐܝܠܘܠ، ܐܚܢܐ ܟܒܥܝܢܐ ܫܡܥܝܢܐ ܚܙܕܝܬܐ. ܐܚܢܐ ܟܒܥܝܢܐ ܫܡܥܝܢܐ ܚܙܕܝܬܐ. ܠܘ ܣܡܥܢܘ ܒܣ، ܠܘ ܣܡܥܢܘ. ܐܘ ܠܚܡܘ ܕܢ 40 ܡܝܩܡ. ܐܘ ܠܚܡܘ ܕܢ 40 ܠܡܪܢ ܛܘܪ ܥܒܕܝܢ. ܐܝܢܐ ܩܕ ܐܘ ܥܕܬܐ ܕܡܪܝܬܐ، ܩܪܝܘ ܝܢܐ ܠܗ، ܐܒܠ ܬܠܘܬܘ، ܝܘܡܐ ܕܬܫܥܘ، ܘܝܘܡܐ ܕܬܠܘܬܘ، ܪܡܙܘ ܕܡܪܢ ܝܫܘܥ ܡܫܝܚܐ ܦܐܫ ܬܠܬܐ ܝܘܡܐ ܒܩܒܪܐ ܘܩܐܡ، ܘܝܘܡܐ ܕܬܫܥܘ ܩܪܝܘ ܝܢܐ ܠܗ. ܕܘܡܝܐ ܕܦܐܫ ܬܫܥܐ ܝܪܚܐ ܒܬܪܣܘ ܕܡܪܝܡ ܘܡܘܠܕ ܝܡܝܠܗ، ܘܬܐ ܥܡܐ، ܘܕܘܡܝܐ ܕܢ 40. ܒܬܪ ܡܚܝܐ ܕܗܘܐ 70 ܝܘܡܢ̈ܐ ܒܝ ܐܪܥܐ، ܟܪܐ ܩܐ ܥܡܐ ܬܠܡܝ̈ܕܐ ܫܬܐܣܠܗ ܝܩܝܡ ܬܝܒܠ. ܘܬܟܡܝܠ ܕܝ ܫܬܘܣܬܐ ܠܐ ܬܘܐ ܠܢ ܬܠܡܝ̈ܕܐ ܘܫܘܓܠܢ̈ܐ ܘܟܠܗ غلبة ܠܐ ܬܘܐ ܠܢ. ܐܥܐ ܙܘܩܝܢ ܢܝܪܢ ܣܡܝܘܢ ܘܫܘܬܢܘ ܣܡܝܘܢ، ܒܣ ܗܠܟܐ ܦܝܫܐ ܥܠܘ ܟܘܗܠܐ ܓܝ ܥܕܬܐ ܘܥܠܘ ܡܪܕܘܥܐ ܠܝܕܥܝ ܕܪܒܐ ܬܘܚܒܝ. ܐܝܢܐ ܩܕ ܚܘܙܝ ܐܘ ܟܘܗܠܐ ܕܒܝܢܐ ܟܘܐ، ܟܘܐ. ܡܢ غلط ܠܝ. ܟܠ ܝܘܡ ܟܘܫܐ ܘܐܚܢܐ ܟܘܟܪܝܢܐ ܥܢܝ ܕܡܫܝܚܐ ܕܐܘܪܡܝ، ܕܒܝܢܐ ܗܘܝ ܘܥܝܕ ܟܘܗܠܐ. ܒܣ ܐܘܚܐ ܢܝܕܐ ܕܐܡܪܢܐ ܡܪܐ ܐܦܪܝܡ ܟܘܡܪ، ܐܘ ܪܚܡܐ ܕܢܝܬܘ ܕܥܢܟ، ܒܗܘܕܐ ܚܘܘ ܚܘܣܘܢܘܟ. ܠܐ ܬܥܕܐ ܕܐܒܠܘ ܪܒܘ، ܕܘܡܐ ܕܥܕܪ ܥܢܝܬܘ. ܨܠܘܬܘ ܩܪܒ ܠܐܠܗܘ، ܚܝ̈ܐ ܘܡܝ̈ܬܐ ܢܦܨܘ. ܝܥܢܝ، ܝܐ ܗܕ ܐܝܬܠܘܟ ܐܗܠ ܐܘ ܢܫܐ ܚܒܝܒܘ ܕܒܚܣܐ ܕܡܐܬ، ܒܘ ܡܕܢܘ ܡܚܘܝ ܡܩܡ ܗܘܢܘ ܗܕ ܡܩܬܠܘܟ ܦܘܪܣܘܢܘ، ܝܥܢܝ ܟܡܝܙܕ. ܘܡܪܘܣ ܐܝܢܐ ܕܥܙܐ غلبة ܪܒܘ ܡܥܙ، ܝܥܢܝ ܡܟܠܘܢܐ ܘܐܢܘ غلبة ܢܝܕܐ ܙܘܝܘܕܘ، ܕܘܡܐ ܕܥܕܪ ܥܢܝܕܘ، ܒܘ ܡܟܠܘ ܒܘ ܥܙܐ ܪܒܘ، ܕܡܝܣܡ ܘܥܢܝܕܘ ܠܟܡܝ ܥܘܢ. ܐܝܠܘ ܡܠܟܡܝ ܥܘܢ ܒܝ ܨܠܘܬܐ. ܟܘܡܪ ܨܠܘܬܐ ܩܪܒ ܠܐܠܗܘ، ܩܕܡ ܨܠܘܬܐ ܠܐܠܗܘ، ܕܚܝ̈ܐ ܘܡܝ̈ܬܐ ܢܦܥܕܘ. ܕܚܝ̈ܐ ܘܡܝ̈ܬܐ ܟܡܝ ܥܘܢ، ܟܡܝ ܥܕܪܝ. ܒܪܟ ܡܪܝ ܟܘܚܠܐ ܐܒܘܢܐ ܕܝܪܘܝܘ. ܡܝܢܐ ܪܘܚܝܐ ܝܠܘ ܫܝܢܘ ܐܬܐ ܕܐܠܡܢܝܐ. ܘܗܠܟܐ ܒܩܡܝܬܘ ܐܒܘܢܐ ܐܘܛܠܥ ܠܐܠܡܢܝܐ، ܟܡܢܘ ܟܝܟܐ صعب ܗܘܝܘ، ܐܠܗܐ ܒܝܠܘ ܩܘܡܝ. ܘܛܠܒܝܢܐ ܚܠܘܢܐ ܘܩܘܝܬܘ ܪܘܚܝܬܘ ܕܐܠܗܐ ܘܩܘܕܪܬ ܣܝܡܐ ܚܡܝܕܐ. ܐܘ ܣܒܝ ܟܝܬܘ ܚܐ، ܟܝܬܘ ܡܬܠܘ ܟܘܡܪ ܝܐ ܪܒ ܠܘ ܟܘܡܪܢܘܟ ܕܡܝܪ ܡܛܥܢܘ ܡܥ ܠܚܨܝ، ܐܝܠܘ ܗܕ ܗܘܠܝ ܩܕ ܟܘܬܐ ܩܘܝܐ. ܡܫܝܚܐ ܟܘܡܪ، ܬܘܠ ܒܘܬܘܟ ܘܠܓܒܝ ܟܠܝܟܘ ܕܟܬܬܘ ܬܥܘܒܐ، ܕܟܘܛܥܡܘܬܘ ܚܡܠ ܝܩܘܪܐ، ܘܐܢܐ ܒܕ ܡܢܚܢܘܟܘ. ܐܝܢܝ ܪܝܕܝ ܚܝܦܬܘ ܝܘ، ܘܐܝܡܐ ܒܠܝܕܝ ܘܡܝܕ ܡܛܥܢܝܕܝ ܚܝܦܬܘ ܝܘ. ܒܪܟ ܡܪܝ، ܒܩܡܝܬܘ ܫܘܠܐ ܗܘܚܐ ܡܘܢܝ، ܝܥܢܝ ܐܝ وظيفة ܕܚܣܝܘ، ܡܢ وظيفة، ܝܥܢܝ ܗܕܘ ܗܫ ܕܝܪܘܝܘ ܗܕ، ܝܥܢܝ ܘܟܬܘܬܝ ܦܛܪܝܪܟܘܬܘ، ܡܢ وظيفة ܟܬܘܝܠܘܟ، ܝܥܢܝ ܚܣܝܘ ܐܘ ܟܬܘܝ ܛܥܢܘ ܝܩܘܪܘ ܐܥܠܘܟ. ܝܥܢܝ ܟܒܪܟ ܕܥܢܘ ܡܢ ܛܥܢܘ، ܝܥܢܝ ܟܬܘܝ ܐܥܠܘܟ ܘܡܢ وظيفة ܟܬܘܢ ܐܥܠܘܟ ܘܡܢ ܝܘ ܗܘܚܐ، ܝܥܢܝ ܐܝ وظيفة ܝܠܘܟ ܚܣܝܘ. ܘܫܓܪ ܡܐ ܒܩܡܝܬܘ ܣܬܝܩܠܘܟ ܟܬܠܐ ܢܝܫܘ، ܐܚܢܐ ܗܪ مجبور ܒܝܕ ܕܚܕܘܕܐ ܕܘܛܝܢܐ ܘܡܘܛܝܢܐ ܠܘ ܢܝܫܘ. ܟܒܥܢܐ ܕܘܕܥܢܘ ܡܢ ܢܝܫܘ ܟܬܠܘܟ، ܝܥܢܝ ܐܘ ܥܡܘ ܟܘܛܠܒܐ ܕܡܝܢܐ، ܡܘܛܝܬܘ ܠܚܕܘ ܢܝܫܘ ܡܢ ܢܝܫܘ ܟܒܥܝܬܘ ܡܘܛܝܬܘ، ܝܥܢܝ. ܐܘ ܢܝܫܐ ܒܘܫ ܫܝܢܐ ܘܒܘܫ ܟܪܘܡܐ، ܟܠ إنسان، ܟܠ إنسان ܒܥܕܬܘܬܝܕܢ، ܒܒܘܬܝܕܢ، ܘܟܠ ܝܘ ܗܝܡܢܘܬܝܕܢ، ܒܚܘܒܝܕܢ ܠܦ ܡܫܝܚܐ ܘܠܦ ܚܕܘܕܐ. ܗܢܘ ܐܘ ܢܝܫܐ ܕܐܘܢܓܠܝܘܢ ܕܡܫܝܚܐ، ܐܘ ܢܝܫܝܕܢ ܗܢܘ. ܗܬܐ ܚܕܘ بالنسبة ܠܛܥܢܘ، ܡܢ ܝܘ ܐܝ وظيفة ܕܘ ܚܣܝܘ، ܝܥܢܝ ܓܘ ܟܬܒܐ ܩܕܝܫܐ، طبعا، ܦܘܠܘܣ ܫܠܝܚܐ ܡܬܟܪ ܐܬܠܬ ܥܩܒ̈ܐ، ܐܬܠܬ مراتب ܕܝ ܟܗܢܘܬܐ، ܟܘܡܪ ܐܝ ܫܡܫܘܬܐ ܘܐܝ ܩܫܝܫܘܬܐ ܘܐܝ ܐܦܣܩܘܦܘܬܐ. ܐܦܣܩܘܦܐ ܝܥܢܝ ܐܘ ܕܪܓܐ ܕܝ ܚܣܝܘܬܐ، ܗܢܘ ܟܠܗ ܓܘܢܝ. ܘܐܦܣܩܘܦܐ ܗܝ ܝܘ ܩܛܪܘܢܐ ܓܘܢܝܘ ܕܡܪܥܝܬܐ. ܟܝܬܘ ܓܒܝܢܐ ܪܥܝܬܐ، ܝܥܢܝ ܥܕܬܐ، جماعة، ܘܟܝܬܘ ܐܝ ܡܪܥܝܬܐ ܟܪܣܬܐ، ܩܛܪܘܢܐ ܬܬܐ ܫܡܗ ܐܦܣܩܘܦܐ ܘܚܣܝܘ. ܩܝ ܨܥܒܐ ܐܘ ܠܐ ܬܝܘ ܨܥܒܐ، ܟܠ ܚܕ ܟܪܬܝܕܐ. ܐܘ ܚܙܝܢܐ ܠܐ ܬܝܘ ܨܥܒܐ، ܐܘ ܚܙܝܢܐ ܬܫܡܫܬܐ ܠܡܫܝܚܐ، ܘܡܝܕܐ ܒܣܝܡܐ ܝܘ ܥܢܐ ܩܕ ܚܕܡ ܡܫܝܚܐ. ܐܝܕܐ ܚܕܡ ܡܫܝܚܐ، ܚܕܡ ܡܫܝܚܐ ܥܡܝܟܘ ܘܠܒܝܟܘ. ܡܫܝܚܐ ܚܕܡܘܟܘ ܠܒܝܟܘ، ܗܘܝ ܫܠܝܫܬܝ ܘܛܝܬܝ. ܠܬܝܘ صعبة، ܐܝܢܐ ܩܐ ܚܕ ܡܠܟ ܐܝܒܪ ܫܪܝܪܘܬܐ ܘܗܝܡܢܘܬܐ، ܘܟܝܬ ܕܘܫܐ ܒܣܝܡܐ ܡܗܢܚ ܟܬܘܬܝܟܘ ܕܟܡܨܪܢ، ܘܟܠ ܝܪܚ ܡܚܚ ܘܛܥܡܢܐ ܘܛܥܡܝܢܐ ܠܥܡ ܬܘܕܝ ܠܓܢ ܟܠ ܫܢܬܐ ܕܟܬܝܘ ܫܝܢܐ، ܫܠܡܐ ܘܚܘܒܐ ܗܘܐ ܥܡ ܘܓܒ ܟܠ إنسان. جماعة، ܐܘܟܢܘܣܝܕܢ ܡܬܡܢܐ ܠܗ 20 ܩܛܝܢܐ ܛܗܪ̈ܢܐ، ܕܚܘܫ ܩܛܪܐ ܒܠܒܝܟܘ ܟܝܬܘ ܒܠܐ ܒܡܚܐ ܟܝܬ ܟܬܒܘ ܫܘܐܠ̈ܐ، ܕܙܘܚܘ ܕܪܘ ܟܝܬܘ ܪܐ. ܘܚܕ ܡܢܘܟܘ ܕܟܬܒ ܠܗ ܫܘܐܠܐ، ܗܘ 20 ܩܛܝܢܐ ܛܗܪ̈ܢܐ ܟܒܥܝܢܐ ܡܚܘ ܘܫܝܢܝܬܘ ܠܐܒܘܢܐ ܐܘܛܝܪܘ، ܐܝܕܐ ܠܩܘܕ ܒܢܬܡܢܐ ܠܣܬ ܕܦܝܫܝ ܓܒܐ ܟܬܝܒܐ، ܟܝܬܘ ܫܘܐܠܐ. أنا بالعربي. يلا، يلا. أول شيء تقدم حالي يا أبونا. قل له سمع. أنا من الليبيين، وأنا من الكنيسة، كنت في تاريخ الكنيسة. أنا تلميذ سيدنا المطران يوحنا الدولاباني. الله يرحمه ويرحمنا ويبارك صلواته. حضرت بمجلس سيدنا البطريرك يعقوب، الله يرحمه. أيضًا كان حضرت متروبوليت بطريركنا الثاني الموجود، الله يباركنا ببركات صلواته. وجينا لهون اليوم، حضرت كثير متروبوليت الكنيسة. فقط أنا منظري يا أبونا اليوم أبكي على حال كنيسة السريان. ما عرفت الثاني تدبر شبابها، والشباب ضايعين. اسألوا دين التاريخ كشف ويعرف. لا في السياسية نقدم ولا في الديانة بقينا في النص. جيت لهم على عيننا وراسنا أبونا. لا. جيت لبيناتنا على عيني وراسي يا أبونا. أهلا وسهلا، مرحبا فيكم. بس في رجاء منك، أنت تدبر الشعب. ܬܘܕܝ ܒܠܟ. ܬܘܕܝ ܟܬܝܪ ܥܡܘ، ܘܐܢܐ ܒܕܝ ܨܠܘܬܟܢ، ܘܒܕܝ معاونتكن، ܘܒܕܝ ܟܠ مرة تقولوا لي شو اللي عندكم والنصائح، إذا صار نصيب وأنا صرت، أو إذا صار نصيب وغيري من إخوتي الرهبان أو المطارنة، أو إخوتي الرهبان هن تعينوا لهالمنصب، فأطلب منكم دائمًا توقفوا جنب المدبر لهالأبرشية وجنب الكهنة، تعرفوا تعطوهم المكان اللائق والمكان المحترم. بهالشكل تنصحوهم، تعطوهم نصايح حلوة وتساعدوهم إنه يكملوها. بهالشكل دائمًا البيت يتعدل. ويعطيك الف عافية. إن شاء الله نحضر مع بعض سيدنا. إن شاء الله. الباب دائمًا مفتوح، دائمًا.